ܝܘܡܐ ܕܒܥܘܬܐ ܕܢܝܢܘܝ̈ܐ، ܗܘܐ ܒܪܝܟܐ ܥܠ ܟܠܘܟܘܢ ܡܘܚܒ̈ܝ، ܘܒܚܝܠܐ ܕܐܠܗܐ ܘܨܠܘܬܐ ܕܝܘܢܢ ܢܒܝܐ ܕܝܠܗ ܐܕܝܘܡ ܒܥܒܕܐ ܝܘܚ ܬܚܪܘܢܝܐ ܕܝܠܗ ܒܐܙܠܐ ܠܢܝܢܘܐ، ܒܡܟܪܙܬܗ ܦܪܩܐ ܠܢܝܢܘܐ ܡܢ ܚܛܝܬܐ ܘܡܢ ܠܛܬܐ ܘܡܢ ܡܘܬܐ. ܘܨܠܘܬܐ ܕܝܡܐ ܕܟܠ ܢܒܝ̈ܐ ܘܩܕܝܫ̈ܐ ܡܪܬܝ ܡܪܝܡ ܒܬܘܠܬܐ ܕܠܥܠܡܝܢ، ܟܠ ܫܢܬܐ ܗܘܝܬܘܢ ܨܚ ܣܠܡܬ، ܚܕܝܐ ܘܦܨܝܚܐ ܥܡ ܚܠܝܐ ܕܠܒܘܟܘܢ، ܘܚܕ ܫܠܡܐ ܓܘ ܟܠܗ ܕܘܢܝܐ. ܠܐ ܪܦܚ ܐܝܕܐ ܗܝܟ ܥܕܢܐ ܡܢ ܡܫܝܚܢ، ܚܠܝܐ ܕܠܒܢ، ܒܗܪܐ ܕܥܝܢܢ ܘܬܓܐ ܕܪܫܢ. ܗܡܫܐ ܒܛܠܒܚ ܦܪܦܠܚ ܒܝܗ ܩܕ ܡܫܪܐ ܫܝܢܐ ܘܫܠܡܐ ܓܘ ܟܠܗ ܕܘܢܝܐ. ܫܠܡܐ ܓܘ ܡܕܢܚܐ ܡܨܥܝܐ، Middle East. ܫܠܡܐ ܓܘ ܐܬܪܐ ܕܐܒܗ̈ܬܢ ܒܝܬ ܢܗܪܝܢ، عراق. ܫܠܡܐ ܓܘ ܐܬܪܐ ܒܪܝܟܐ ܕܣܘܪܝܐ. ܫܠܡܐ ܓܘ ܐܬܪܐ ܒܪܝܟܐ ܕܡܨܪܝܢ. ܫܠܡܐ ܓܘ ܟܠ ܚܕ ܩܘܢܓܝܬܐ ܡܢ ܕܐܗܐ ܒܪܝܬܐ، ܡܢ ܡܕܢܚܐ، ܡܢ ܡܥܪܒܐ، ܡܢ ܓܪܒܝܐ، ܡܢ ܬܝܡܢܐ. ܫܠܡܐ ܕܝܫܘܥ ܢܨܪܝܐ ܬܓܐ ܕܪܫܐ ܓܘ ܟܠ ܚܕ ܒܝܬܐ. ܐܝܢܐ ܒܘܫ ܙܘܕܐ ܡܢ ܟܠܗ ܡܘܚܒ̈ܝ، ܛܠܒܚ ܘܦܪܦܠܚ ܒܫܘܦܠܠܐ ܕܐܩܠܬ̈ܐ ܕܡܫܝܚܐ، ܕܫܝܢܗ ܘܫܠܡܗ ܡܫܪܝ ܠܗ ܓܘ ܒܝܬܗ ܩܕܝܫܐ، ܣܒܒ ܣܩܕ ܠܢ، ܟܟܚ ܠܢ، ܡܪܥ ܠܢ، ܥܝܩ ܠܢ، ܫܓܫ ܠܢ، ܠܐ ܝܘܚ ܒܝܕܥܝܐ ܐܝܢܝ ܝܠܗ ܗܝ ܐܘܪܚܐ ܕܓܘܓܚ ܒܝܗ. ܐܬܐ ܝܐ ܡܫܝܚܝ ܘܕܩܘܪ ܠܒܘ̈ܬܐ ܕܕܪܓܝܐ ܩܕܡܝܬܐ ܘܚܪܬܐ ܕܥܠܡܝ̈ܐ. ܕܩܘܪ ܠܒܘ̈ܬܐ ܕܥܠܢܐ ܕܥܕܬܐ ܘܟܗܢܐ ܘܫܡܫܐ ܘܟܠ ܒܢܝ̈ ܩܠܝܪܝܩܐ ܕܝܗ ܘܟܠ ܡܗܘܡܢ̈ܐ ܘܡܗܘܡܢܬ̈ܐ ܕܝܢܐ ܟܠ ܝܘܡ ܓܘ ܨܘܡܐ ܘܓܘ ܨܠܘܬܐ. ܝܐ ܡܫܝܚܝ، ܦܪܦܘܠܚ ܒܝܘܟ ܒܕܐܗܐ ܒܥܘܬܐ ܩܕܝܫܬܐ ܒܪܝܟܬܐ. ܝܐ ܡܫܝܚܝ، ܣܙܓܪ ܠܗ ܒܝܬܘܟ، ܚܝܕ ܠܗ ܒܝܬܘܟ، ܡܟܦ ܪܫܢܐ ܩܕ ܪܫܘܟ ܦܐܫ ܚܙܝܐ. ܬܠܘܚ ܫܘܪ̈ܐ، ܬܠܘܚ ܫܘܪ̈ܐ ܕܝܠܗ ܣܛܢܐ ܒܢܝܗ ܘܛܠܝܦܐ ܠܒܝܬܘܟ ܘܪܚܩܢܐ ܒܢܘܢܘܟ ܚܕ ܡܢ ܕܗܘ ܐܚܪܢܐ ܘܐܝܕܗ ܕܫܡܢ ܚܕ ܠܕܗܘ ܐܚܪܢܐ. ܬܐ ܝܐ ܝܫܘܥ ܘܢܦܘܚ، ܘܢܦܘܚ ܒܕܗܘ ܦܘܡܘܟ ܩܕܝܫܐ ܘܬܠܘܚ ܠܗܘܢ ܫܘܪ̈ܐ ܕܝܪܝܟܘ، ܕܐܟܝ ܕܬܠܝܚܐ ܠܘܟ ܒܝܘܡܢ̈ܐ ܩܕܡܝ̈ܐ. ܝܐ ܡܫܝܚܝ، ܠܐ ܒܥܝܚ ܫܒܘܩ ܡܢܘܟ، ܘܠܐ ܛܒܚ ܫܒܘܩ ܡܢܘܟ، ܘܠܐ ܗܝܟ ܡܢܕܝ ܕܡܨܐ ܫܩܠ ܫܘܦܘܟ ܝܐ ܡܫܝܚܝ. ܫܠܡܐ ܓܘ ܒܝܬܘܟ، ܫܠܡܐ ܓܘ ܥܕܬܐ ܕCatholic ܘܓܘ Orthodox ܘܓܘ Protestant. ܡܦܬܠ ܠܗܘܢ ܐܢ ܬܠܬܐ ܘܚܝܕ ܠܗܘܢ ܝܐ ܡܫܝܚܝ، ܡܢ ܣܒܒ ܠܝܬܢ Catholic ܘOrthodox Protestant، ܐܝܬܢ ܚܕ ܝܫܘܥ ܢܨܪܝܐ ܬܓܐ ܕܪܫܐ. ܒܣܐ ܐܢ ܫܡܢ̈ܐ، ܒܣܐ ܐܢ ܛܠܦ̈ܐ، ܒܣܐ ܐܝܐ ܕܘܒܪܘܬܐ ܓܘ ܒܝܬܐ ܕܡܫܝܚܐ، ܒܣܐ، ܒܣܐ ܘܐܠܦܐ ܕܒܣܐ. ܝܐ ܡܫܝܚܝ، ܠܐ ܡܫܡܥܬ ܠܗܝܟ ܚܕ، ܠܐ ܠܒܘܟ ܦܐܫ ܒܗܝܟ ܚܕ، ܚܝܕ ܠܒܝܬܘܟ، ܘܐܢ ܝܠܗ ܕܟܠܝܬܐ ܩܕ ܒܝܬܘܟ ܚܝܕ ܒܫܠܩܬܝ ܐܢܐ، ܫܠܘܩ ܠܝ ܡܢ ܥܩܪܝ ܝܐ ܡܫܝܚܝ، ܐܚܟܝ ܐܚܪܢܐ ܒܝܬܘܟ ܚܝܕ ܠܗ، ܡܢ ܣܒܒ ܣܩܕ ܠܢ ܘܣܒܥ ܠܢ ܕܪܕܐ ܘܓܢܐ ܘܐܟ ܘܐܘܟܐ. ܚܝܕ ܠܒܝܬܘܟ ܒܒܝ، ܚܝܕ ܠܡܪܥܝܬܘܟ ܒܒܝ. ܦܣܩܘܟ ܝܠܗ ܚܕ، ܡܪܥܝܬܘܟ ܝܠܗ ܚܕ، ܥܪܒܘܟ ܝܢܐ ܚܕ، ܒܕܡܘܟ ܙܒܝܢܐ ܙܟܝܐ ܕܠܝܬ ܐܚܪܢܐ ܫܒܘܩ ܡܢܘܟ. ܐܢܬ ܝܘܬ ܦܛܪܝܪܟܐ، ܐܢܬ ܝܘܬ ܓܘܪܐ ܕܟܗܢ̈ܐ، ܐܢܬ ܝܘܬ ܪܫܐ ܕܥܕܬܐ ܘܟܠܢ ܝܘܚ ܪ̈ܓܘܬܐ ܕܒܝܬ ܦܝܕܐ. ܠܐ ܒܝܘܟ ܝܘܚ ܗܝܟ ܡܢܕܝ، ܠܐ ܒܝܘܟ ܝܘܚ ܬܠܝܩ̈ܐ، ܟܦܝܢ̈ܐ، ܨܗܝ̈ܐ، ܫܘܠܚܝ̈ܐ، ܩܪ̈ܝܒܝܐ، ܢܘܟܪ̈ܝܐ، ܣܡܝ̈ܐ، ܡܝ̈ܬܐ. ܡܫܝܚܝ ܐܢܬ ܝܘܬ ܟܠ بالكل، ܘܠܐ ܒܝܘܟ ܗܝܟ ܡܢܕܝ ܠܐ ܡܨܚ ܥܒܕܚ. ܒܣܐ ܫܩܠܚ ܫܘܒܗܪܐ ܒܓܢܢ، ܒܣܐ ܫܩܠܚ ܫܘܒܗܪܐ ܒܟܘܪܣܘܬܢ، ܒܣܐ ܫܩܠܚ ܫܘܒܗܪܐ ܒܐܘܓܓܢ، ܒܣܐ، ܒܣܐ، ܒܣܐ ܐܚܪܢܐ، ܒܣܐ. ܓܪܓ ܟܠ ܚܕ ܓܢܐ ܨܪܚܐ. ܐܗܐ ܠܐ ܝܠܗ ܟܪܒܐ، ܐܗܐ ܝܠܗ ܨܪܚܬܐ ܕܥܝܩܘܬܐ، ܐܗܐ ܝܠܗ ܨܪܚܬܐ ܕܡܪܥܐ، ܐܗܐ ܝܠܗ ܨܪܚܬܐ ܕܝܘܢ ܠܐ ܒܕܝܘܟ ܬܠܝܩܐ ܝܐ ܡܫܝܚܝ. ܟܠ ܓܢܐ ܓܘܘܟܘܢ ܓܪܓ ܨܪܚܐ. ܡܫܦܪܬܐ ܠܝܬ، ܨܪܚܬܐ ܝܠܗ ܩܐ ܡܫܝܚܐ. ܗܝܟ ܥܕܢܐ ܠܐ ܡܬܝܬܘܢ ܒܠܘܟܘܢ ܡܢܝ ܐܡܝܪܗ ܘܦܠܢ ܙܡܝܪܗ، ܡܢܝ ܕܗܘܐ، ܓܘܪܐ ܝܢ ܙܥܘܪܐ، ܡܠܟܐ ܝܢ ܪܝܓܐ، ܦܛܪܝܪܟܐ ܝܢ ܚܕ ܥܠܡܝܐ. ܠܐ ܓܫܩܝܬܘܢ ܡܘܕܝ ܝܢܐ ܒܐܡܪܐ، ܓܫܩܘܢ ܠܡܫܝܚܐ ܡܘܕܝ ܝܠܗ ܒܥܝܐ ܡܢ ܟܠ ܚܕ ܓܢܐ. ܣܒܒ ܠܐ ܐܢܐ ܘܠܐ ܗܘ ܕܒܘܫ ܓܘܪܐ ܡܢܝ ܘܠܐ ܗܘ ܕܒܘܫ ܙܥܘܪܐ ܡܢܝ ܡܨܐ ܦܪܩ ܠܘܟܘܢ، ܐܠܐ ܡܫܝܚܐ ܒܕܡܗ ܙܟܝܐ ܡܘܚܒ̈ܝ. ܗܘ ܛܒܝܡܘܢ ܒܬܪܗ، ܓܪܒܘܢ ܡܪܕܝܡܘܢ ܠܗ ܘܡܚܕܝܡܘܢ ܠܒܐ ܕܝܗ. ܕܐܟܝ؟ ܪܫܝ ܡܬܢ ܬܚܘܬ ܐܩܠܬ̈ܗ ܘܐܡܪܢ: ܚܛܝܐ ܝܘܢ، ܦܬܝ ܟܘܡܬܐ ܝܠܗ، ܠܐ ܝܘܢ ܚܫܝܚܐ ܕܦܝܫܢ ܩܪܝܐ ܒܪܘܢܘܟ، ܐܠܐ ܥܒܕ ܠܝ ܚܕ ܡܢ ܪ̈ܓܘܬܘܟ ܓܘ ܒܝܬܘܟ ܝܐ ܒܒܝ. ܥܒܕ ܠܝ ܚܕ ܡܢ ܪ̈ܓܘܬܘܟ. ܟܐ ܟܠܚ ܬܢܚ ܐܒܗ̈ܬܢ ܝܗܘܘ ܓܢܒܪ̈ܐ، ܐܒܗ̈ܬܢ ܝܗܘܘ ܚܟܝܡ̈ܐ ܠܕܘܢܝܐ، ܐܒܗ̈ܬܢ ܝܗܘܘ ܡܘܠܦܐ ܡܪܕܘܬܐ ܘܝܗܘܘ ܕܪܓܘܫܬܐ ܕܡܪܕܘܬܐ. ܐܒܗ̈ܬܢ ܘܐܒܗ̈ܬܢ ܘܐܒܗ̈ܬܢ، ܘܡܘܕܝ ܒܘܬ ܕܝܘܟܘܢ ܡܘܚܒ̈ܝ ܒܢܘܢ̈ܐ ܕܐܢ ܐܒܗ̈ܬܐ؟ ܡܘܕܝ ܦܝܕܐ ܝܠܗ ܒܒܝ ܩܕܝܫܐ ܝܠܗ ܘܐܢܐ ܝܘܢ ܬܠܝܩܐ؟ ܡܘܕܝ ܦܝܕܐ ܝܠܗ ܒܒܝ ܡܘܚܙܝܐ ܝܠܗ ܚܘܒܐ ܘܪ̈ܚܡܐ، ܒܒܝ ܗܘܝܐ ܝܠܗ ܡܠܦܢܐ ܘܐܢܐ ܐܕܝܘܡ ܠܐ ܝܘܢ ܡܨܝܐ ܕܐܠܦ ܒܝܬ ܐܡܪܢܗ، ܝܢ ܬܪܝ ܡܢܕܝܢ̈ܐ ܫܦܝܪ̈ܐ ܥܒܕܢ ܠܗܘܢ ܓܘ ܚܝܝ؟ ܡܘܕܝ ܦܝܕܐ ܝܠܗ ܐܒܗ̈ܬܝ، ܐܒܗ̈ܬܝ؟ ܗܐ، ܗܘܝ ܠܝ ܫܘܗܪܐ ܒܝܗܝ، ܐܝܢܐ ܝܠܦܢ ܡܢܝܗܝ ܘܐܘܦ ܐܢܐ ܥܒܕܢ ܗܘ ܡܢܕܝ ܕܐܒܗ̈ܬܝ ܥܒܕ ܠܗܘܢ. ܗܘ ܡܢܕܝ ܫܦܝܪܐ، ܗܘ ܡܢܕܝ ܛܒܐ، ܗܘ ܡܢܕܝ ܕܝܠܗ ܡܪܝܐ ܐܠܗܐ ܪܙܝ ܒܝܗ. ܐܘܢ ܫܩܠܢܗ ܘܐܘܢ ܝܠܦܢܗ، ܩܕ ܩܘܡܐ ܕܐܘܦ ܐܢܐ ܦܪܩܢ ܘܡܛܢ ܠܕܐܢ ܐܒܗ̈ܬܐ ܕܡܛܝ ܠܗܘܢ ܩܕܡ ܡܢܝ. ܚܕ ܡܢ ܕܐܢ ܐܘܪ̈ܚܬܐ ܡܘܚܒ̈ܝ، ܚܕ ܡܢ ܕܐܢ ܐܘܪ̈ܚܬܐ ܕܒܪܢܫܐ ܒܥܐ ܡܛܐ ܠܡܪܝܐ ܐܠܗܐ، ܐܕܝܘܡ ܐܘܢܓܠܝܘܢ ܕܡܬܝ ܐܡܝܪܗ. ܐܝܢܐ ܬܠܬܐ ܐܘܪ̈ܚܬܐ، ܐܝܢܐ ܐܢ ܬܠܬܐ ܡܬܢ ܠܗܘܢ ܓܘ ܚܕ ܐܘܪܚܐ. ܐܢ ܬܠܬܐ ܡܬܢ ܠܗܘܢ ܓܘ ܚܕ ܐܘܪܚܐ. ܣܒܒ ܛܠܘܢܬܝܗܝ ܡܡܛܝ ܠܚܕ ܢܝܫܐ، ܗܘ ܕܝܠܗ ܐܠܗܐ، ܡܫܝܚܐ. ܘ by the way، ܡܫܝܚܐ ܝܠܗ ܐܠܗܐ. ܐܢܐ ܫܡܝܥܢ ܚܕ ܚܕ ܓܗܐ ܐܡܪܝ، ܝܠܗ ܐܠܗܐ، ܝܠܗ ܒܪܘܢܐ ܕܐܠܗܐ. ܠܐ ܝܠܗ ܐܠܗܐ، ܠܐ ܥܙܝܙܝ، ܐܠܗܐ ܝܠܗ ܒܓܢܗ. ܐܘܐ ܝܫܘܥ ܒܪܘܢܐ ܕܢܓܪ، ܒܪܘܢܐ ܕܡܪܝܡ، ܩܡ 2000 ܫܢ̈ܐ ܘܚܕܟܡܐ ܐܬܐ ܠܗ ܠܕܐܗܐ ܕܘܢܝܐ، ܐܘܢ ܝܠܗ ܐܠܗܐ، ܗܝܟ ܚܕ ܐܚܪܢܐ ܠܝܬ. ܒܥܝܬܘܢ ܠܐ ܒܥܝܬܘܢ، ܩܒܠܝܬܘܢ ܠܐ ܩܒܠܝܬܘܢ، ܐܗܐ ܝܠܗ ܫܪܪܐ. ܐܝܓܗ ܕܐܙܠܝܬܘܢ ܬܡܐ ܒܚܝܠܐ ܕܝܗ، ܠܐ ܚܙܝܬܘܢ ܗܝܟ ܚܕ ܐܚܪܢܐ ܫܒܘܩ ܡܢܗ. ܐܘܢ ܝܠܗ ܐܘܪܚܐ، ܐܘܢ ܝܠܗ ܬܪܥܐ، ܐܘܢ ܝܠܗ ܡܠܟܘܬܐ، ܐܘܢ ܝܠܗ ܡܪܐ ܕܡܠܟܘܬܐ، ܐܘܢ ܝܠܗ ܒܒܐ ܘܡܪܐ ܕܟܠ. ܡܘܚܒ̈ܝ، ܐܘܢܓܠܝܘܢ ܕܐܕܝܘܡ ܒܐܡܪܐ ܝܠܗ، ܐܝܓܗ ܕܒܥܝܬ ܥܒܕܬ ܐܪܘܢܐ، ܠܐ ܫܒܩܬ ܣܡܠܘܟ ܝܕܥܐ ܝܡܝܢܘܟ ܡܘܕܝ ܝܠܗ ܒܥܒܕܐ. ܐܝܐ ܚܕ. ܐܝܓܗ ܕܝܘܬ ܡܨܠܘܝܐ، ܥܒܪܬ ܠܐܘܬܓ ܘܕܘܪܬ ܠܗ ܬܪܥܘܟ ܒܬܪܘܟ. ܐܝܐ ܬܪܝ. ܘܐܝܓܗ ܕܝܘܬ ܒܨܝܡܐ، ܠܐ ܡܚܪܒܬ ܠܗ ܦܬܘܟ ܩܕ ܐܡܪܬ ܕܘܢ ܨܝܡܐ ܘܕܘܢ ܟܦܝܢܐ، ܐܘܦ ܘܐܟ ܘܐܟ ܘܐܘܦ، ܘܩܕ ܐܢܫ̈ܐ ܚܙܝ ܘܐܡܪܝ ܠܘܟ ܩܡܘܕܝ ܝܘܬ ܨܝܡܐ، ܡܐ ܠܘܟ، ܩܡܘܕܝ ܕܚܕ ܡܪܝܐ ܩܕ ܚܪܬܐ ܐܡܪܬ ܕܘܢ ܨܝܡܐ، ܘܚܪܬܐ ܡܘ ܒܐܡܪܝ ܠܘܟ؟ ܛܘܐ ܠܘܟ ܘܒܣܡܐ ܓܢܘܟ ܘܡܗܘܡܢܐ ܝܘܬ ܘܡܗܘܡܢܬܐ ܝܘܬ، ܘܗܩܘܟ ܫܩܠ ܠܘܟ ܡܢ ܕܗܘ ܐܢܫܐ ܘܡܢ ܐܠܗܘܟ؟ ܠܐ. ܐܪܘܢܐ، ܨܘܡܐ، ܨܠܘܬܐ. ܡܠܟܐ ܕܡܠܟ̈ܐ، ܓܘ ܟܠܗ ܐܗܘܠܬ̈ܐ، ܓܘ ܟܠܗ ܐܘܪ̈ܚܬܐ ܐܡܝܪܗ، ܗܡܙܡ ܒܐܫܟܪܐ، ܨܪܘܚ ܒܐܫܟܪܐ، ܦܠܘܛ ܪܫ ܓܪܐ ܘܡܩܘܚ ܩܐ ܒܪܝܢܐ ܕܝܘܟ، ܘܠܐ ܙܕܥܬ ܡܢ ܗܝܟ ܚܕ ܒܪܢܫܐ، ܘܠܐ ܢܟܦܬ ܡܢ ܗܝܟ ܚܕ ܒܪܢܫܐ. ܐܚܟܝ ܬܠܬܐ ܐܘܪ̈ܚܬܐ ܒܣ. ܝܫܘܥ ܢܨܪܝܐ ܐܡܝܪܗ، ܐܝܓܗ ܕܥܒܕܬ ܠܗܘܢ، ܥܒܕܬ ܠܗܘܢ ܛܫܘܐ، ܗܝܟ ܚܕ ܠܐ ܚܙܐ، ܫܒܘܩ ܡܢ ܒܒܘܟ ܓܘ ܫܡܝܐ ܘܐܢܬ ܚܕ ܒܢܘܫܘܟ. ܐܝܓܗ ܕܥܒܕܬ ܐܪܘܢܐ، ܐܝܓܗ ܕܨܝܡܬ، ܘܐܝܓܗ ܕܡܨܠܬ. ܐܢܐ ܠܐ ܡܕܥܬ ܩܐ ܗܝܟ ܚܕ ܐܢܫܐ. ܟܠ ܚܕ ܡܢܕܝ ܐܚܪܢܐ، ܣܚܒܪܬܐ ܕܗܘܣܦܝܛܠܐ، ܚܫܬܐ ܠܕܘܣܓܐ، ܡܟܪܙܬܐ ܒܫܡܐ ܕܡܫܝܚܐ، ܥܒܕ ܠܗ ܒܐܫܟܪܐ ܩܡ ܟܠܗ. ܠܐ ܙܕܥܬ ܘܐܡܪܬ ܝܘܢ ܡܫܝܚܝܐ. ܥܒܪܬ ܓܘ ܦܝܦܠܓܐ ܕܚܢܦܐ، ܐܡܪܬ I am Christian. ܠܐ ܢܟܦܬ. ܐܚܟܝ ܐܝܓܗ ܕܝܘܬ ܒܥܒܕܐ ܐܪܘܢܐ ܘܒܨܝܡܐ ܘܡܨܠܘܝܐ، ܗܝܟ ܚܕ ܒܪܢܫܐ ܠܐ ܝܕܥ ܫܒܘܩ ܡܢ ܒܒܘܟ ܫܡܝܢܐ. ܩܡܘ؟ ܣܒܒ ܡܘܚܒ̈ܝ، ܐܢܐ ܬܠܬܐ ܡܨܚ ܐܡܪܚ ܝܢܐ ܐܘܣܝܝ̈ܐ جوهري. ܐܢܐ ܬܠܬܐ ܝܢܐ ܐܘܣܝܝ̈ܐ جوهري، integral ܝܢܐ ܓܘ ܚܝܘܬܘܟ ܪܘܚܢܝܬܐ ܩܕ ܡܛܬ ܠܡܫܝܚܘܟ. ܐܝܬ ܚܕ ܟܬܒܐ ܕܝܗܘܕܝ̈ܐ ܐܝܬ ܠܗܘܢ ܩܪܝ ܠܗ تلمود. تلمود ܝܠܗ ܚܕ ܡܢ ܚܡܫܐ ܟܬܒ̈ܐ ܕܦܪ̈ܝܫܐ، ܝܢ Pharisees. ܓܘ ܕܐܘܐ تلمود ܒܐܡܪܐ ܝܠܗ ܣܓܕܬܐ ܠܐܠܗܐ ܝܠܗ triangle، مثلث. ܘܐܚܢܢ ܟܟܪ̈ܣܛܝܢܐ ܗܡܢܚ ܐܠܗܐ ܝܠܗ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، triangle، Trinitarian ܝܠܗ. ܚܕ ܦܐܘܐ triangle ܝܠܗ ܐܪܘܢܐ. ܘܦܐܘܐ ܐܚܪܢܐ triangle ܝܠܗ ܨܘܡܐ. ܐܣܣ ܕtriangle ܝܠܗ ܨܠܘܬܐ. ܐܣܣ ܝܠܗ ܨܠܘܬܐ. ܩܡܘܕܝ ܐܣܣ ܝܠܗ ܨܠܘܬܐ؟ ܣܒܒ ܐܝܓܗ ܕܚܕ ܐܢܫܐ ܝܠܗ ܡܪܝܥܐ، ܝܥܢܝ ܐܝܓܗ ܕܚܕ ܐܢܫܐ ܝܠܗ ܡܣܟܢܐ، ܐܝܓܗ ܕܝܠܗ ܡܪܝܥܐ ܠܐ ܡܨܢ ܐܡܪܢ ܩܬܗ ܠܐ ܐܟܠܬ، صم، ܣܒܒ ܡܪܝܥܐ ܝܠܗ، ܓܪܓ ܐܟܠ ܩܕ ܗܒ̈ܐ ܕܝܗ ܫܩܠ ܠܗܘܢ. ܐܚܟܝ ܩܐ ܕܗܘ ܡܪܝܥܐ ܠܐ ܡܨܢ ܐܡܪܢ ܩܬܗ ܠܐ ܡܨܠܬ. ܨܠܘܬܐ ܝܠܗ ܩܐ ܟܠ ܐܗܘܠ، ܩܐ ܟܠ ܥܕܢܐ، ܩܐ ܟܠ ܒܪܢܫܐ. ܗܘ ܕܝܠܗ ܡܣܟܢܐ ܠܐ ܡܨܢ ܐܡܪܢ ܩܬܗ ܗܒܠܝ ܐܪܘܢܐ. ܐܚܟܝ ܡܨܢ ܐܡܪܢ ܩܬܗ ܡܨܠܝ ܩܕ ܡܫܝܚܐ ܗܝܪܘܟ. ܩܐ ܒܘܬ ܕܐܗܐ ܐܪܘܢܐ ܘܨܘܡܐ ܝܠܗ ܗܝ وسيلة، ܐܝܢܐ ܨܠܘܬܐ ܝܠܗ ܗܝ غاية ܕܡܛܢ ܒܝܗ ܠܐܠܗܐ. ܒܕܢܒܐ ܐܡܝܪܗ ܥܒܕ ܠܗܘܢ ܛܫܘܬ. ܒܐܡܪܐ ܝܠܗ ܐܝܓܗ ܕܐܬ ܕܥܒܕܬ ܐܪܘܢܐ، ܣܡܠܘܟ ܠܐ ܝܕܥ ܝܡܝܢܘܟ ܡܘܕܝ ܝܠܗ ܒܥܒܕܐ. ܐܝܓܗ ܕܒܐܬܝܐ ܝܘܬ ܒܥܝܬ ܝܗܒܬ ܙܘܙ̈ܐ ܩܐ ܚܕ ܐܢܫܐ ܡܣܟܢܐ، ܐܢ ܡܘܦܠܚܐ ܠܘܟ ܬܪܘܢܬܐ ܐܝܕܬܘܟ، ܒܫܪܬ ܓܒܘܝܐ ܐܝܢܝ ܙܘܙ̈ܐ ܝܗܒܬ ܠܗ، 5 ܕܘܠܪ̈ܐ، ܝܢ 10، ܝܢ 50، ܝܢ 100. ܘܟܝܢܐ ܕܒܪܢܫܐ ܟܐ ܐܙܠ ܠܕܗܘ ܕܝܠܗ ܒܘܫ ܙܥܘܪܐ، 5 ܕܘܠܪ̈ܐ ܒܣ ܐܚܪܢܐ. ܘܐܢ ܡܫܟܚ ܠܝ 1 ܕܘܠܪ coin، ܐܦ ܐܝ ܪܒܐ ܝܠܗ ܩܐܠܘܟ. ܐܝܓܗ ܕܡܦܠܚܢ ܬܪܘܢܬܐ ܐܝܕܬܝ ܒܫܪܢ ܚܫܒܘܢܐ ܘܓܒܘܝܐ. ܡܪܢ ܐܡܝܪܗ ܣܡܠܘܟ ܠܐ ܝܕܥ ܝܡܝܢܘܟ ܡܘܕܝ ܝܠܗ ܒܥܒܕܐ، ܝܥܢܝ ܒܚܕ ܐܝܕܐ ܦܠܛ، ܝܥܢܝ ܠܐ ܓܫܩ، ܐܝܓܗ ܕܒܥܝܬ ܝܗܒܬ ܦܠܛ، ܘܐܢ ܦܠܛ ܠܗ، ܡܘܕܝ ܕܦܠܛ ܠܗ، ܐܘܢ ܝܠܗ ܣܗܡܐ ܕܗܘ ܣܢܝܩܐ. ܐܢ ܦܠܛ ܠܗ ܘܪܩܐ ܕ100، ܠܒܘܟ ܠܐ ܡܪܥ ܒܬܪܗ، ܗܒܠܗ ܘܐܠܦ عافية. ܐܚܟܝ ܝܡܝܢܘܟ، ܝܥܢܝ ܚܕ ܐܝܕܐ ܡܦܠܚ ܐܝܓܗ ܕܝܗܒܬ ܐܪܘܢܐ، ܩܕ ܣܒܒ ܠܐ ܡܨܬ ܚܫܒܢܬ ܒܚܕ ܐܝܕܐ. ܐܝܓܗ ܕܝܘܬ ܒܨܝܡܐ، ܒܐܡܪܐ ܝܠܗ ܡܚܠܠ ܦܬܘܟ ܘܣܪܘܩ ܠܗ ܟܘܣܘܟ، ܘܐܢ ܕܠܝܬ ܠܗܘܢ ܟܘܣܐ ܡܬܝ ܒܪܘܟܐ. ܒܐܡܪܐ ܝܠܗ ܚܠܠ ܦܬܘܟ ܘܡܫܘܚ ܠܗ ܟܘܣܘܟ، ܕܠܐ ܦܝܫܬ ܚܙܝܐ ܨܝܡܐ ܩܡ ܐܢܫ̈ܐ. ܠܐ ܦܬܘܟ ܗܕܟܐ ܡܪܓܡ ܠܗ ܘܡܟܡܫ ܠܗ ܘܟܬܘܪܐ. ܣܒܒ ܐܝܓܗ ܕܝܗܘܬ ܨܝܡܐ ܝܗܘܬ ܟܦܝܢܐ ܘܚܕܟܐ ܦܘܙܘܟ ܝܗܘܬ ܟܘܡܒܠܐ. ܦܐܝܓܗ ܕܟܡܒܠܬ ܠܗ ܦܘܙܘܟ ܩܡ ܐܢܫ̈ܐ ܒܐܡܪܝ ܡܐ ܠܘܟ، ܒܐܡܪܝ ܕܘܢ ܨܝܡܐ، ܒܐܡܪܝ ܐܝ ܛܘܐ ܠܘܟ، ܚܫ ܠܘܟ ܒܝܗ، ܗܩܘܟ ܫܩܠ ܠܘܟ ܡܢ ܐܢܫ̈ܐ ܘܡܫܝܚܐ ܒܐܡܪ ܠܝܬ ܠܘܟ ܟܣܠܝ ܗܩܐ. ܐܝܓܗ ܕܨܝܡܐ ܝܘܬ، ܟܝܣܘܟ ܝܠܗ ܡܩܪܩܘܪܐ ܡܝܬܬ ܡܢ ܟܦܢܐ. ܐܝܓܗ ܕܗܘܬ ܓܘ ܐܢܫ̈ܐ ܗܕܟܐ ܗܘܝ ܦܨܘܚܢܐ، ܚܕܝܐ، ܡܢ ܕܚܫܒܬ ܕܘܬ ܐܟܝܠܐ ܘܫܬܝܐ ܘܨܘܝܐ. ܩܕ ܠܐ ܠܒܠܝ ܫܟ ܒܝܘܟ ܐܢܫ̈ܐ. ܘܐܝܓܗ ܕܐܡܪܝ ܐܟܝܠܬ ܐܡܪܬ ܗܐ، ܘܨܘܝܐ ܝܘܢ ܗܠ ܐܟܐ. ܝܕܥܝܬܘܢ ܩܡܘ؟ ܠܐ ܕܓܘܠܐ. ܝܕܥܬ ܩܡܘ؟ ܣܒܒ ܗܘ ܐܢܫܐ، ܐܘܪܚܐ ܕܬܠܬܐ ܡܘ ܝܠܗ ܒܐܬܝܐ؟ ܗܘ ܐܢܫܐ ܕܗܘܐ ܓܘ ܨܠܘܬܐ ܗܘ ܠܐ ܟܦܢ، ܐܘܦܢ ܩܛܥ ܡܢ ܠܚܡܐ ܘܡܝܐ ܕܐܗܐ ܕܘܢܝܐ. ܨܠܘܬܐ ܟܐ ܡܬܪܣܝܐ ܠܘܟ، ܨܠܘܬܐ ܟܐ ܡܨܘܝܐ ܠܘܟ. ܩܐ ܒܘܬ ܗܕܟ ܠܐ ܝܘܬ ܕܓܘܠܐ. ܐܢ ܝܘܬ ܡܨܠܘܝܐ، ܡܫܝܚܐ ܒܗܘܐ ܠܘܟ، ܥܒܕ ܠܘܟ ܨܘܝܐ ܘܡܠܝܐ، ܐܝܟ ܕܐܢ ܝܘܬ ܐܟܝܠܐ ܩܘܙܝ ܘܒܘܫ ܡܢ ܩܘܙܝ. ܟܠ ܐܝܡܢ ܡܨܠܝܬܘܢ ܐܡܪܝܬܘܢ ܒܒܢ ܕܝܠܗ ܓܘ ܫܡܝܐ. ܚܒܪܐ ܐܚܪܝܐ، ܟܠ ܐܝܡܢ ܕܡܨܠܝܬܘܢ، ܒܐܡܪܐ ܝܠܗ ܥܒܪܬ ܠܐܘܬܓ ܘܕܘܪܬ ܠܗ ܬܪܥܘܟ ܒܬܪܘܟ. ܠܐ ܐܡܝܪܗ ܥܒܪܬ ܠܐܘܬܓܘܟ ܘܕܘܪܬ ܠܗ ܬܪܥܐ ܕܐܘܬܓ، ܠܐ، ܐܡܝܪܗ ܥܒܪܬ ܠܐܘܬܓ ܘܕܘܪܬ ܬܪܥܘܟ. ܓܪܓ ܐܡܪ ܗܘܐ ܥܒܪܬ ܠܐܘܬܓ ܘܕܘܪܬ ܬܪܥܐ ܕܐܘܬܓ. ܠܐ، ܡܫܝܚܐ ܒܐܡܪܐ ܝܠܗ ܥܒܪܬ ܠܐܘܬܓ ܘܕܘܪܬ ܬܪܥܘܟ، ܠܐ ܬܪܥܐ ܕܐܘܬܓ. ܐܝܢܝ ܝܠܗ ܬܪܥܘܟ؟ ܐܝܓܗ ܕܝܘܬ ܒܥܒܪܐ ܩܕ ܡܨܠܬ، ܡܨܬ ܡܨܠܬ ܟܠ ܕܘܟܬܐ. ܠܐ ܝܠܗ ܐܚܟܝ ܐܘܬܓ ܕܝܘܬ ܓܘ ܒܝܬܐ ܒܚܝܐ، ܠܐ، ܐܘܬܓܘܟ ܝܠܗ ܩܪܩܦܬܘܟ. ܥܒܪܬ ܠܐܘܬܓ، ܥܒܘܪ ܠܩܪܩܦܬܘܟ، ܘܕܘܪܗ ܬܪܥܘܟ، ܕܘܪܘܢ ܥܝܢܬܘܟ، ܐܢܝ ܝܢܐ ܚܕ ܡܢ ܬܪܥܢܐ ܕܩܪܩܦܬܐ. ܕܘܪܘܢ ܢܬܝܬܘܟ، ܝܠܗ ܚܕ ܡܢ ܬܪܥܢܐ ܕܩܪܩܦܬܐ. ܟܘܡ ܠܗ ܢܚܝܪܘܟ ܘܦܘܡܘܟ، ܘܨܠܝ ܒܝܠܘܟ ܘܒܝܠ ܒܪܝܢܘܟ ܒܛܫܘܐ ܒܫܬܩܐ. ܣܒܒ ܐܝܓܗ ܕܟܠܬ ܘܡܨܠܬ، ܘܬܚܡܢܝܬܘܟ ܒܗܘܝ ܒܐܙܠܐ ܗܕܟܐ ܘܒܐܬܝܐ ܗܕܟܐ، ܘܫܪܬ ܒܬܟܪܐ ܡܢܕܝܢ̈ܐ ܘܐܢܫ̈ܐ ܘܐܗܘܠܬ̈ܐ، ܘܗܘܬ ܒܐܡܪܐ ܒܒܢ ܓܘ ܫܡܝܐ ܘܗܪ ܠܝܬ ܒܝܕܥܝܐ ܡܘܕܝ ܝܘܬ ܒܐܡܪܐ، ܡܢ ܣܒܒ ܚܝܠܘܟ ܝܢܐ ܒܪܚܫܐ ܝܡܢܐ ܘܨܦܠܐ. ܒܐܡܪܐ ܝܠܗ ܕܘܪܗ ܬܪܥܘܟ، والتركيز، focus، concentrate، ܥܠ ܟܠ ܚܒܪܐ ܕܐܡܪܬ ܠܗ. ܒܘܫ ܨܦܝܝ ܝܠܗ ܡܘܚܒ̈ܝ، ܕܒܪܢܫܐ ܟܠܐ ܚܕ ܣܥܬ ܗܘ ܒܐܡܪܐ ܒܒܢ ܓܘ ܫܡܝܐ ܒܣ، ܡܢ ܗܘ ܒܐܡܪܐ ܟܠܗ ܡܙܡܘܪܐ ܕܕܘܝܕ ܘܡܨܠܘܝܐ، ܫܒܚ ܠܡܪܝܐ ܬܫܒܘܚܬܐ ܚܕܬܐ، ܫܒܚ ܠܡܪܝܐ ܟܠܗ ܐܪܥܐ. ܚܘ ܠܐ ܝܠܗ خلاص ܗܘܝܐ. ܐܢܐ ܥܓܒܢ ܐܝܓܗ ܕܐܢܫ̈ܐ ܡܨܠܝ ܗܘܝ ܒܪܚܛܐ. ܩܡܘ ܒܪܚܛܐ ܥܙܝܙܝ؟ ܡܘܕܝ ܝܠܗ ܒܣܦܪܘܟ؟ ܐܝܟܐ ܕܒܥܪܩܐ؟ ܝܘܢܢ ܗܘܐ ܠܘܟ، ܥܪܩ ܠܘܟ ܡܢ ܐܠܗܐ، ܒܥܝܬ ܦܪܩܬ ܓܠܕܐ ܩܕ ܐܙܠܬ. ܠܐ، ܐܚܪ ܨܠܘܬܐ ܡܝܘܟ ܝܠܗ، ܡܟܠܘܝܘܟ ܝܠܗ ܩܡ ܒܪܝܢܐ ܕܝܘܟ، ܡܥܒܘܪܘܟ ܝܠܗ ܓܘ ܒܗܪܐ ܕܐܠܗܘܬܐ. ܕܐܟܝ ܕܒܥܝܐ ܫܒܩܬ ܒܗܪܐ ܘܐܙܠܬ ܚܕܐ ܓܗܐ ܐܚܪܬܐ ܓܘ ܚܫܟܐ؟ ܚܡܘܠ، ܣܦܘܪ، ܩܡܘ ܒܥܪܩܐ ܡܢ ܒܗܪܐ؟ ܣܩܕ ܠܘܟ، ܣܒܒ ܠܐ ܝܠܗ ܒܐܬܝܐ ܣܒܒ ܡܢܚܘܣܘܟ ܝܠܗ، ܡܚܙܘܝܐ ܝܠܗ ܓܠܛܘܟ، ܡܕܟܘܪܘܟ ܝܠܗ ܒܓܢܗ̈ܬܘܟ، ܒܚܛܝܬ̈ܘܟ، ܒܒܨܘܪܝܬ̈ܘܟ. ܠܐ ܝܘܬ ܒܥܝܐ ܫܡܥܬ ܠܗܘܢ، ܠܐ ܝܘܬ ܒܥܝܐ ܝܕܥܬ ܠܗܘܢ، ܣܒܒ ܠܐ ܝܠܗ ܒܣܡܘܟ ܕܡܕܪܣܬ ܠܗ ܓܢܘܟ. ܩܐ ܒܘܬ ܗܕܟ ܛܘܫܘܝܬ ܓܢܘܟ ܡܢ ܐܠܗܐ ܒܥܪܩܬ. ܠܐ ܝܘܢ ܒܥܝܐ ܡܕܪܣܢ ܓܢܝ، ܥܪܩܢ ܘܐܡܪܢ ܠܝܬ ܠܝ ܫܘܠܐ، ܠܐ ܝܘܢ ܒܝܕܥܝܐ. ܠܐ، ܕܥܪܬ، ܟܠܬ ܓܘ ܒܗܪܐ ܕܐܠܗܐ، ܘܟܡܐ ܕܪܘܚܐ ܩܕܝܫܐ ܕܐܠܗܐ، ܪܘܚܐ ܕܩܘܕܫܐ، ܗܘ ܡܢܚܘܣܐ ܒܝܘܟ، ܟܡܐ ܕܡܟܦܬ ܠܗ ܪܫܘܟ ܐܡܪܬ ܚܛܝܬܐ ܝܘܢ، ܚܛܝܐ ܝܘܢ، ܦܚܠ ܠܝ ܒܒܝ، ܦܚܠ ܠܝ ܝܐ ܡܫܝܚܝ. ܐܡܘܪ ܒܒܢ ܒܫܡܝܐ ܢܝܚܐ ܒܢܝܚܐ. ܚܘܫ ܫܩܠܐ ܠܘܟ ܚܕ ܣܥܬ. ܠܐ ܝܠܗ ܠܐܙܡ ܨܠܬ ܨܠܘܝܬ̈ܐ ܐܚܪ̈ܢܐ. ܡܫܝܚܐ ܠܐ ܝܠܗ ܛܥܘܝܐ ܩܕ ܐܡܪܬ ܠܗ 20، 100 ܨܠܘܝܬ̈ܐ. ܡܫܝܚܐ ܒܥܝܐ ܝܠܗ ܚܙܐ ܟܡܐ ܐܝܬ ܗܘܐ ܠܘܟ ܚܘܒܐ ܩܬܗ ܐܝܓܗ ܕܡܨܘܠܐ ܠܘܟ. ܟܡܐ ܗܘܐ ܚܘܒܘܟ ܩܬܗ. ܐܝܓܗ ܕܐܡܝܪܘܟ ܒܒܝ ܕܝܘܬ ܓܘ ܫܡܝܐ، ܗܠ ܩܡ ܐܡܪܬ ܠܗ ܒܚܕ ܠܒܐ ܩܝܕܐ؟ ܗܠ ܩܡ ܐܡܪܬ ܠܗ ܡܢ ܥܘܡܩܐ ܕܠܒܘܟ؟ ܗܠ ܩܡ ܐܡܪܬ ܠܗ ܐܢܬ ܒܩܝܕܐ ܛܥܘܝܐ ܒܬܪܝ ܣܒܒ ܝܘܬ ܫܘܕܢܐ ܕܠܐ ܝܘܬ ܒܪܓܫܐ ܒܝܝ ܘܠܐ ܝܘܬ ܒܚܙܝܝ، ܫܓܝܫܐ ܝܘܬ ܡܢ ܒܬܪܝ؟ ܗܕܟܐ ܕܨܠܘܝܐ؟ ܝܢ ܝܠܗ ܒܒܢ ܒܫܡܝܐ ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܟ، ܫܟܝܪܐ ܐܠܗܐ، thank you very much, bye. ܟܠܬ ܐܡܪܬ ܒܒܢ ܕܝܠܗ ܓܘ ܫܡܝܐ. ܠܐ، ܠܐ، ܦܚܠܬ ܠܝ ܒܒܝ، ܐܡܝܪܐ ܠܝ ܓܠܕܐ. ܒܒܢ ܕܝܠܗ ܓܘ ܫܡܝܐ. ܟܠܝ. ܝܥܢܝ ܡܘܕܝ ܒܒܢ ܕܝܠܗ ܓܘ ܫܡܝܐ؟ ܪܘܚܐ ܕܩܘܕܫܐ، ܓܠܝ ܩܬܝ ܡܢܕܝܢ̈ܐ ܛܫܝ̈ܐ ܕܠܐ ܝܘܢ ܝܕܝܥܬܐ ܘܠܐ ܝܘܢ ܝܕܝܥܐ ܩܡ ܥܕܢܐ، ܒܣ ܕܐܘܐ ܒܒܢ ܕܝܠܗ ܓܘ ܫܡܝܐ. ܟܠܝ ܟܣ ܚܒܪܐ ܕܒܒܢ. ܠܐ ܡܠܝܙ. ܠܐ ܡܠܝܙ. ܢܝܚܐ ܒܢܝܚܐ. ܡܨܠܝ بتركيز. ܘܗܪ ܚܙܐ ܠܘܟ ܚܝܠܘܟ ܚܫ ܠܗܘܢ، ܟܠܝ. ܐܡܘܪ ܒܫܡܐ ܕܝܫܘܥ ܢܨܪܝܐ، ܩܬܟ ܝܐ ܓܢܝ ܒܐܡܪܢ ܩܬܟ ܬܘܒ ܘܕܘܪ ܠܡܫܝܚܟ. ܘܐܢܬ ܝܐ ܣܛܢܐ ܣܝ ܠܘܟ ܡܐܟܐ، ܠܐ ܡܫܓܫܬ ܠܝ ܘܠܐ ܚܒܛܬ ܠܗܘܢ ܚܝܠܝ، ܦܚܠܬ ܠܝ ܒܒܝ، ܕܘܪ ܚܕܐ ܓܗܐ ܐܚܪܬܐ. ܐܡܘܪ ܒܒܢ ܕܝܠܗ ܓܘ ܫܡܝܐ. ܠܐ ܟܪܒ ܗܐ. ܡܫܝܚܐ ܒܟܪܒ ܐܝܓܗ ܕܡܨܠܬ ܠܗ ܘܐܙܠܬ. ܘܠܐ ܝܘܬ ܒܝܕܥܝܐ ܡܘܕܝ ܒܐܡܪܐ. ܐܝܢܐ ܐܝܓܗ ܕܡܨܠܘܝܐ ܕܦܠܓܐ ܕܐܘܪܚܐ ܘܚܙܐ ܠܘܟ ܦܠܛ ܠܘܟ، ܟܠܝ، ܕܘܪ ܚܕܐ ܓܗܐ ܐܚܪܬܐ ܡܢ ܫܪܝܬܐ. ܐܡܘܪ ܒܒܝ ܦܚܠܬܐ، I'm sorry. ܥܕܢܐ ܚܕܐ ܓܗܐ ܐܚܪܬܐ. ܝܕܥܝܬܘܢ ܡܘ ܒܥܒܕ ܡܫܝܚܐ ܥܕܢܬܐ؟ ܦܫܪ ܐܝܟ ܫܡܠܐ. ܐܝܟ ܦܘܢܕܐ ܗܕܟܐ ܦܫܪ. ܐܢܐ ܗܡܙܘܡܐ ܡܢ experience. ܠܐ ܝܘܢ ܗܡܙܘܡܐ ܕܝܘܢ ܩܪܝܐ ܟܬܒܐ ܩܕܝܫܐ. No. ܩܪܝܬܐ ܝܠܗ ܚܕ ܡܢܕܝ ܘܚܝܘܬܐ ܝܠܗ ܚܕ ܡܢܕܝ ܐܚܪܢܐ. Totally different. ܩܪܝܬܐ ܣܢܝܐ ܝܠܗ، ܚܝܘܬܐ ܙܚܡܬ ܝܠܗ. ܐܡܘܪ ܢܝܚܐ ܒܢܝܚܐ. ܘܐܝ ܨܠܘܬܐ ܒܘܫ ܒܣܡܬܐ ܒܫܬܩܐ. ܓܪܒܘܢ ܠܗ ܡܘܚܒ̈ܝ. ܡܨܠܝܡܘܢ ܒܫܬܩܐ ܒܚܙܝܬܘܢ ܠܐ ܡܨܝܬܘܢ. ܫܪܝܬܘܢ ܬܪܩܘܠܐ. ܫܪܝܬܘܢ ܐܝܐ ܚܒܪ̈ܢܐ ܠܐ ܝܢܐ ܒܐܬܝܐ. ܓܪܓ ܥܒܕܝܬܘܢ practice. ܠܘܦܘܢ. ܠܘܦܘܢ ܒܫܬܩܐ. ܣܒܒ ܐܝ ܫܬܩܐ ܝܠܗ ܫܠܝܘܬܐ. ܐܠܗܐ ܐܚܟܝ ܓܘܓ ܓܘ ܫܠܝܘܬܐ. ܓܘ ܫܓܘܫܝܐ ܠܐ ܓܘܓ. ܫܓܘܫܝܐ ܠܐ ܝܕܥ ܐܠܗܐ. ܝܠܗ ܗܡܫܐ ܫܠܝܐ. ܐܝܓܗ ܕܡܨܘܠܐ ܠܘܟ ܓܘ ܫܠܝܘܬܐ، ܝܐ ܡܫܓܫܬܐ ܫܠܝܠܐ، ܫܪܬ ܒܚܙܝܐ ܐܘܪܚܘܟ ܨܦܝܬܐ. ܚܙܝܬ ܠܗ ܝܫܘܥ ܢܨܪܝܐ ܩܕܡܝܬܘܟ. ܗܡܢ، ܚܙܝܬܘܢ. ܘܐܢ ܠܐ ܩܡ ܚܙܝܬܘܢ ܠܗ، ܐܬܝܬܘܢ ܐܡܪܝܬܘܢ ܠܝ. ܡܘܚܒ̈ܝ، ܒܥܘܬܐ ܕܢܝܢܘܝ̈ܐ ܝܠܗ ܚܕܐ ܩܘܡܬܐ ܓܘ ܬܐܪܝܟ ܥܒܝܪܬܐ، ܘܐܝ ܒܘܫ ܓܘܪܬܐ ܡܢܗ ܓܘ ܟܬܒܐ ܩܕܝܫܐ. ܓܘ ܟܬܒܐ ܕܝܘܢܢ ܝܠܗ ܗܡܙܘܡܐ ܒܗܣ ܕܝܗ، ܕܐܟܝ ܐܢܐ ܐܢܫ̈ܐ ܕܢܝܢܘܐ، ܐܢܐ ܓܢܒܪ̈ܐ ܡܢ ܡܠܟܐ ܕܝܗܝ، ܠܐ ܝܠܗ ܗܣܢܝܝ ܩܕ ܚܕ ܡܠܟܐ ܫܠܚ ܠܗ ܗܘ ܐܝܩܪܐ ܕܐܝܬ ܠܗ، ܫܩܠ ܠܗ ܗܘ ܐܝܩܪܐ ܕܐܝܬ ܠܗ ܘܝܬܒ ܠܩܛܡܐ ܩܪܝܪܐ ܘܠܒܫ ܓܘܠ̈ܐ ܟܘܡܐ ܘܒܟܐ ܘܥܒܕ ܬܥܙܝ ܥܠ ܚܛܝܬ̈ܗ. ܐܗܐ ܝܠܗ ܩܕܝܫܘܬܐ، ܐܗܐ ܝܠܗ ܓܢܒܪܘܬܐ ܡܘܚܒ̈ܝ. ܩܐ ܒܘܬ ܗܕܟ ܡܫܝܚܐ ܒܓܢܗ ܐܡܝܪܗ، ܒܢܘܢ̈ܐ ܕܢܝܢܘܐ ܒܬ ܩܝܡܝ ܘܒܬ ܕܝܢܝ ܠܕܐܝܐ ܐܘܓܚ. ܥܠ ܕܗܝ ܗܝܡܢܘܬܐ ܕܡܘܚܙܐ ܠܗܘܢ ܩܬܗ ܓܘ ܙܒܢܐ ܕܐܘܪܝܬܐ، ܫܒܩ ܠܗܘܢ ܕܐܠܗܐ ܕܥܪ ܡܢ ܕܗܘ ܚܒܪܐ ܕܝܗܘܐ ܐܡܝܪܗ، ܘܦܘܚܠܐ ܠܗ ܘܫܒܝܩܐ ܠܗ ܕܚܝ̈ܐ. ܐܗܐ ܝܠܗ ܚܕ درس ܩܐ ܟܠܢ، ܩܕ ܐܘܦ ܐܚܢܢ ܣܢܝܩܐ ܝܘܚ ܕܕܥܪܚ ܠܡܪܝܐ ܐܠܗܐ، ܘܨܝܡܚ ܘܡܨܠܚ ܗܡܫܐ ܡܘܚܒ̈ܝ، ܗܡܫܐ ܟܠ ܝܘܡ، ܟܠ ܝܘܡ. ܐܗܐ ܝܠܗ ܚܝܘܬܐ ܕܟܪܣܛܝܢܐ، ܨܘܡܐ ܘܨܠܘܬܐ، ܩܕ ܡܫܝܚܐ ܗܘܐ ܗܡܫܐ ܡܢܢ ܘܕܒܝܩܐ ܒܐܝܕܢ ܣܘܓܘܠܝ. ܠܐ ܡܪܝܟܢ ܥܠܘܟܘܢ، ܐܝܢܐ ܐܦܢ ܣܘܕܝܬܐ ܓܕ ܡܪܝܟܢ ܥܠܘܟܘܢ، ܣܒܒ ܠܐ ܒܥܝܢܘܟܘܢ ܐܙܠܝܬܘܢ ܒܝܬܐ، ܒܝܬܐ ܕܓܘܗ ܡܪܝ ܡܪܐ، ܒܝܬܐ ܕܓܘܗ ܬܠܦܙܝܘܢܐ ܘܟܢܠܐ، ܒܝܬܐ ܕܓܘܗ iPad ܘiPod ܘiPad ܘܠܐ ܝܕܥܢ ܡܘܕܝ، ܘܒܝܬܐ ܕܓܘܗ internet، ܪܦܝܡܘܢ ܐܝܕܐ ܡܢ ܕܐܢܝ ܛܘܠܝܬ̈ܐ ܕܝܠܕ̈ܐ ܙܥܘܪ̈ܐ، please. ܘܦܬܘܠܘܢ ܒܠܘܟܘܢ ܠܝܫܘܥ ܢܨܪܝܐ، ܡܨܠܝܡܘܢ ܚܕ ܨܠܘܬܐ، ܘܐܢ ܐܝܬ ܗܘܐ ܠcomputer ܡܬܝ ܠܘܟ ܚܕ hymn، ܚܕ ܬܪܬܝܠܐ، ܚܕ ܣܘܓܝܬܐ، ܒܣܐ ܙܡܪܝܬܐ، ܘܒܣܐ ܪܩܕܐ، ܘܒܣܐ ܘܒܣܐ، ܦܬܠܚ ܒܠܢ ܠܡܫܝܚܐ ܘܐܡܪܚ: ܚܛܐ ܠܝ ܓܘ ܫܡܝܐ ܘܩܡܘܟ، ܠܐ ܝܘܢ ܚܫܝܚܐ ܕܗܘܢ ܒܪܘܢܘܟ، ܐܠܐ ܥܒܕ ܠܝ ܐܝܟ ܚܕ ܕܒܝܩܐ ܒܗܩܐ ܓܘ ܒܝܬܘܟ. ܐܝܢܐ ܡܫܝܚܐ ܒܬ ܕܥܪ ܒܐܡܪ: ܒܪܘܢܝ ܝܬ ܗܘܐ، ܒܪܘܢܝ ܝܘܬ، ܘܗܠ ܐܒܕ ܙܒܢܐ ܝܘܬ ܒܪܘܢܝ، ܣܒܒ ܒܕܡܝ ܩܡ ܙܒܢܢܘܟ. ܐܡܝܢ ܡܘܚܒ̈ܝ. ܒܥܘܬܘܟܘܢ ܗܘܝܐ ܒܪܝܟܬܐ ܘܟܠ ܫܢܬܐ ܒܚܕܘܬܐ، ܘܐܠܗܐ ܢܛܪ ܠܘܟܘܢ ܚܡܝ ܠܘܟܘܢ ܗܡܫܐ ܩܬܢ.